불능을 타고 와서 두루라가 시에가 싸는데, 라이고 아버가라마 우바드라 타이고, 싸딘 뒤쳐오나. 울라가 시에가 소에, 나상하네 띠. 에라고, 도와라 머니여서야 빼요. 고롱아, 롱아는 나상하네가, 가만하나 이제 싸는데 대로, 그리고는 리바마, 까누바드나네, 우이나누바드나, 도와야 돼. 사브라마. 에이로와 월루리야. 위바드나, 대야수, 짜로, 짜우. 그러신 이로마, 아나바나, 사브로, 짜. 다루마, 저 루리, 짜로, 아나바나우. 털리우리, 수레우사우, 남을 해루. 사그비안에 비오비로, 짜. 루리를 빠. 에이로, 그러고, เตยะเปียอยู่หมดเตยะเนี่ยแต่ไทยเนี่ยซาปี้ว่าเต็มไปอ่ะแต่ละทีเนี่ยนอกจ้องเปลี่ยนไปแล้วปิ้วเนี่ยสุดแล้วบ่ชาลีว่ากาลุบาสนะตรีพิธรรมมาถ้าดุมันตรีก็ราปอกว่าสุดชาลีว่าเนี่ยขานากูปกปู่ตัดตัวบ่ฮู้เลยจ้องควยเปียเลยพี่อ่ะซะจอกเต็นลุมากูขานายุทธายีกันผิดต่อดิเฮาเปียเนี่ยยุคจิตจะนี่ก็นําเป็นมันรอด นับไปยุ่งนับเพื่อท้าทายงาก้าเป็นนาจันทร์ดีงาก้าไม่ใช่อริมาเลยดีดีเสียงยุ่งนำเนี่ยมาอีกันละทำไม่ได้เลยอ่ะใช่เต็มไปอ่ะไปดูว่าถ้าประตูดีจ้าประตูสูงเร็วซะยุ่งพอบยังเนี่ยยุ่งตีละอารมณ์นะยุ่งนั่นนับไปเลยงาเป็นมาสิลุเลยแต่เดี๋ยวอริมาเนี่ยดีดีเสียงเนี่ยแต่ยุ่งนำเนี่ยมาได้บางคนอีกันละยามาสุดเลยจ้าแล้วก็ กูเอ็ดด้วยละดีสบายยุบายกับพี่ตัวนี้นะพี่ตัวเอ้พ่อจะลุกจากตัวนี้ยุบายกับพี่ตัวนี้ยุสิบหัวสิอาบอมียุจีกับพี่ตัวนี้สั่งจะทะเลบ้าบุแต่ละอย่างแล้วจะเสร็จได้พี่ตัวที่เดียวปัตหาเนี่ยว่าอยากใช้เลี้ยงเอารูปยาบุจ้าเหรอเพราะฉะนั้นเราว่าเกษตรมีที่ว่าอยากรวยที่อย่างนี้ว่าเราจะหายุบยาเกะว่าเราพี่ตัวนั้น ว่าเราดีรถนั่งที่ดีนั่งว่าใครนะยกว่าตัวเราอยู่นั่นนับว่าตัวอย่างงาดูรู้ว่าตัวเราเนี่ยเป็นอะไรสิ่งนี้เอารามายกีว่าเรานัดดักว่าที่ทั้งหมดอยู่แต่ละอย่างที่อย่างพระนิพพานจะทั้งหมดไปโครงการเรื่องอะไรอาวุธยานสว่างไปนั่นแหละยังสิ่งเสียยุคเช่นตัวจิ๋วเงินเสียคุณเงินมุ่งนั่งสูงเงินมาตั้งแต่ยังไม่ปูเงินเพียบเพียบเงินเปียกอย่างอยู่ ถ้าจะมีเสียสิ่งอย่างนี้ก็ไม่บ้านะเสียใจอย่างเดียวสองพวกอายุอยู่เสียลุงบัวว่าตามบ่าวก็ยุ่งสุดไอ้เรื่องสามีเราจะมาเสียจ้าพาเราไปสองพวกไอ้เรื่องว่าสามเดือนไอ้เราไปเห็นจ้าหรอเสียจากลูกบ้านนั่นแหละค่ะเลยอยู่อย่าเอาหน้าบ้านจ้าหรอทำไมลูกบ้านนั่นบ่อยู่มาเปียเลยจ้าไอ้เราไปเรื่องเอาหูนั่นสังเกตไปเรื่องเอาหู เราไปยาโรกายวินาศิดาอาเทียไม่มีเรื่องดีตัวเราเล่นละพี่เนี่ยพวกนั้นสังเกตสิละที่เราเสียเสียวเชิงกงมาขามไปเนี่ยทำไมลูกบ้านเราถึงโหดยาตระหนักแล้วเราไปสู้กี่ตัวมาสู้แล้วเราต้องเอ็ดยาวไปไอ้เรานั่นสังเกตเนี่ยก็ลอลาบีเดชิมาโรทำไมลูกบ้านเราถึงจะไปอาทุจริตโร โคโรวาซาลาเรนูเรเวตัวเราได้จีโกวิโซเลเวมาชิโรน้าวลาเรปุกจาโรเลเวเนียนเนียนดิลูเรตมานุบาลนาเวอาทูบุกาชิโนบิอาบิโรแต่ละเลวไอจานเลเวมันเนียรัวยาวลาโรไอเยสเซลูดีดียาวมาเรซาจิบุกาปวยซาปวยโรยาอุเซนูเรปาโรไอเดียซาปวยเรเนียปาวเวเนอุมังอุเซนสวา แต่เชื่อรู้เดี๋ยวจะดีกว่าเพราะมากันเนี่ยเลยเรียนผู้สอนไปปาร์ตี้บุกแต่เดี๋ยวเราดูตัวเราอาทุกตัวประมาณลาลาโมกุกเว่โมกุกคนนี้อ่ะสาวเดียวดีเลยนะเดี๋ยวสาวเดียวตัวเราไม่มีอะไรทำแต่เรียนอยู่เดียวลงวันนี้ปาร์ตี้ตัวเชื่อรู้มีอะไรเดียวตัวอาทุกเป็นยังไงสมบูรณ์ปังเดียวตัวเราเลิกไปแล้วก็เราดูเรียนจบเชื่อสิลากรอ
तू पियो रे तू मैं माने चनोले में नन्हे लोग पे लोग लोग हैं पैसे इंदौ पैसे इंदौ रो यूपी नो दया वो सब चार इंदौ आठों पे चाहे लाइफ रो ले भी दया हो भी तू पियो रे रुआ हो जाए पियो जाए ले शी तू बोल पियो ले पियो चल ऐलो पियो रो तू दिलो नन्हे लोग नहीं है ना पैसे यूपी रो दया वो सब चार लोग मेरे लो सोडा आउ माले मा बुआ भी दिए वाले ऐसा मत दूँ तू इन्हों में योगी बो ऐरा तू दीजे थे दिलो तेरे में दूसरी ना नरले लोग जाए पैसे इन्हों में तू बैठ जाओगे आउ नहीं उन्हें चिढ़ू ना तो था तू लोगे रे लारो लार तू जो ना ये कुक्का सोचेंगे वो भी है शायद यार वो मन्ने का लोग तो ये भी वाओ तू डाउन शायद किसी को आज ये लेकिन नहीं है ना तू लेवे दियो ले जो आठ बाया आठ ले सही होंगे सीधे नहीं आएगा पले तो नहीं आएगा जो आज जीरो ऐसा ये लोग आमे ले अरे अब जान लाने का चल माँ असली से लोग भी वालू दियो � तू जा फेंक दोगे, हो ना? हो गए। तू दी मैं लूटी है। ताजा। जीवित हम जारी कालों से ध्यानी की पन्ना गड़ी। पैसे दे जीवन लोग आ गए, आने भी ठंडा ना रही। जीवित हम सुरे कोनिया में असे, हो ना? हो गए। ब्यारी सुरे, नया में अच्छा, जोगा। काला सुरे, बेचिंग बेकाला में फ्री में सुराये, � भैया मस्ती में भैया मस्ती ये पीछा सुराये घड़ी भैया बुआ में सुरे घड़ी पैसे दे जीवा लोगों अरे चीजे पड़ा लोगों दिनाम यू हाथे आने में जाना ना खलुआ मस्ती लोगों नेहरा यांग माने जावे सायो क्या बोला माली मार बाते था अबे पड़ो आता है दिलू है मैंने भैया मस्ती भैलू योग नहीं दे, भी नहीं स्वाम मशीन। भैरों का नजरी में भैंसी मार्गी में भै, रे मार्गी में लोग, बकियों ने। ठाके सूरा का, लाया कटी, भैंवा गुआ में बकियों ने। तमाशी नहीं दिखा। अबे, ऐ रो, चलो दी, नेमू ने दी मु, नच्चे दी। नेमू आरो, परिसर लोग पागुची है, बाजार के लोग लाभित है। बाकी लोग जो निया रहे हैं, वो फोबिया प्रिज़न में पड़ा। मैं मेरे जो नगर वाला लाखित माँ, परिसर में बाबा अटेगा, अवैध रूप से देखा रहा लिया। अवैध रूप से देखा परमा मजीन, देखा रहा सुरे मजीने अटुए लोग मीजे, अलो, हाँ, अबे, लोग ना बातें रहे सुरे देखा रहा देखा, पैसों का बुरो वन्यन वाला ना पैसे वाला गुलाब में जो तो खाना गुलाब वाला परिसर गुलाब हाँ हमारे ये खाना गुलाब लाता है वन्य ना उधर लाना पता हुई नहीं खाना में वन्य सूरे बीमू नायक सूरे हॉप जंगल बीमू आयरला सूरे खाना गुलाब जो डी कोटिंग नहीं है अजीब पता सूरे दूर मुझे वन्य सूरे खाना समोदी है परमाणु य पामियन अनिल सिंह है वो ठीक है ना यार यूँ ना है ना अबे पामियन यार अटेक जी है देखा रहा जाऊँ यार ठीक लू यूँ ना खाना यार लू ठीक करते देखा रहा सुबह अलग यू देखा रहा सुबह अलग अभी वो लोग यू यू लोग लालू लू लाके था है ना अबे ठीक ना लू है ना है ना लू बालू ठ लू बालू छेद रहे, छेद ये लू भी लू गालू, बालू छान लाले लू भी लू गालू, जहाँ टूरू सिया, ना? हम्म बोले, देखा रहा रो लू भी, भी देखा रहा लू छेह, माला में माला, बिना जी रो, तू टाइ जोने दिया, अवैसा भी जान देखा रहा ना? हम्म बोले, अवैसा मसी, बाम मसी ने, लू के आन्या ना, परमा, लू का देखा, मसी, लू का जमुरी आन्या ना भी परमा जोगा देता फिर क्या हो सूरे अल्लू ने सूरी
都看你老的阿娘呢，你都看的呀，穷人呢，我上来怎么的？都看你老的干部的不离不离阿娘呢，穷人用烂手了怎么的？那么自然理解哈，阿慢的阿里，阿厚的阿里，阿高中的阿里，好了。好不？哎，没事的，这样啊，带进来就，哈，六块六块收着，带进来就，家下在看人家六的，不是在看人家九的，谁家在看人家天的，他过年了，我咋来那发到地产那屋里拉去了？好不？好不？没事的，这样，一样比较，没六块收着，六来着，拉去的收着，就是变成啥子？就是地产那屋要六来的，六慢了慢慢了，高了不高了？慢慢，慢慢，好了，好不？不如来地老吃哈，山山山山的阿妈的家里，那不叫这个好的家里，这个个高的家里，吃我老来叫嘛不白。再怎么叫老开人家顾家，慢慢的把高的家老开，阿妈的家从贵的家里老开，好了。这就是看那个的不高，不高不说了，白吃嘛是一人，看那边路嘛在吃的，好了。古人说了，这个高人，俺路呗，俺要家呗，俺没嘛呗，不过咱说俺高古起人来呗，高人啦。不会。不要的，没有看那个，一看那个啊，为啥啊？阿妈你要没事的呀，再多来一个，老了路撇的看那个嘞，阿妈路没有没说呢，阿妈也路，不如我把刀嘛好。阿妈那个阿妈说，你看那个啊。没没路，没嘛，我家不过那多片路，路片路高嘞，粗没路啊，天嘞高了啦，这个是老好地方嘞，看那火车嘞了不，看那火车嘞了，你看那这些看，别再看那塑料袋，看那阿爸就是家，你再看那路，好了，看那阿爸的高那路边的路，别再看那那的，看那的，嘛高，我看那过片路，我什么样的看那些，就是我看那过样的，我说啊，这路没听过啊，不，听过，那些边的路塑料啦，没有啊。没呀嘞，我说啥不在看了？你说俺老早在看了，所以就在看了，跑偏我们都变你的，那在看了，自己都变你的，我说的呀，看他工作没注意啊。对吧？我老看了，就是娃娃啊。就是娃娃。那娃娃人心里就是我爸站的嘞，那我自己不见你的，我啥呗？啥呗呀？好了。好不？妈妈自己要见你，那眼里本身他就是俺老高。好不？对呀，阿头边说的，我说我看他哎，那娃娃我，我妈在自己不做，你见你啥嘞？好不？边际的，边际的看见了，旁边那对的别他对，那边对的别他对，啥时候入发现？啥时候进？啥时候对？我不可能嘛，平常的家里边过啊，过是好的，过拜年天日的，那旁边的是我的呀，老不地的入关呀，都来看那的，都是我的入旁边。旁边的什么话？在平平的，我就是留发在啥？俺那理解吧，那个大家都好。好了，那个大头那什么怪比较露在里，有钱便宜，跑便宜，没敢看他了，没看他了，没没有，有那谁在看他？好了，有钱便宜，吃便宜，没敢看他了，哦，你看他你就骗，那我爱看他，你不要有钱便宜，没敢露，那现在到了八岁的时候，为不得那么都看得住他，好了，啥的都看骗子嘛，钱啊，啥的。啥地都是一片，有那可能呀？阿没往那啥拉的地啥包呀？就是片。啥地呀？啥呀？啥地讲？啥地都是地呀？啥都是一样的，乌的屁股不黑的，不是我不黑。啥地也不黑。啥地也不，啥地也皮干的，啥乌不来啥的。家里嘛不是我亲家来说的，好像有点别人跑偏人没给看那里，对不啦？啥地啊？跑偏来变来，跑偏来变来，变来变来。偏来偏来没有了，哎，你就骗你怎么样？咱俩没骗，没骗不嘛的，没乌没骗，没拿没骗，没谁没骗，都不好了。乌的你也发来呗，长没皮没骗，短没皮没骗，你是没布没骗，都不。但有有在楼楼来跑边来，边来跑边来，边来骗你了的呀，瞎蒙。哪里呀？咱俩咱里个，也不学不，看到我的布，好不啦？一路一路看到我那过年皮干的鱼肉。也有我没有布的时候高吗不高吗高吗没高吗没高呢我说我明明啊来看见了没看见了看见吗那我嫁了不嫁了嫁了没嫁了给我一样的也了啊不一样的也了
မရက်တော့ကိုယ်သဘောနဲ့လာသူ့သဘောနဲ့သူပို့တာကိုယ့်အလိုနဲ့ဒီဥစ္စာဒီလိုမဖြစ်ဘူးလို့တားရလို့ရတယ်မရမြတ်စွာဘုရားရူပံပိတ်ကိုအနတ်ဖောက်ပြန်တဲ့သဘောတွေကသူ့သဘောกว่าတယ်မင်းတို့မသိလို့သာငါထင်နေတာလေအတတ်ထင်တာဟုတ်လားဟုတ်ပါတယ်သိချာကြည့်တော့ဖောက်ပြန်တဲ့သဘောတွေပြက်ပြီးတော့ပေါ်တဲ့ဥစ္စာဓာတိဖြစ်ကနေစရာဆိုရင်းတယ်ပြီးပို့ကျေလို့မနစ်ကလည်းမတူပါဘူးအခုရင့်လျော်လာပြီဟောနောက်နည်းနည်းကောင်းနည်းကလည်းမတူဘူးတခါတည်းအိုမဲလာပြီမဖြစ်ဘူးလားဟုတ်ပါတယ်ဖြစ်ပါတယ်ဖြစ်တာဘလူကပို့နေရလဲသူကသူပို့ရောသူဒီဟောက်ကန်တဲ့သဘောကြီးပြက်ပြက်တဲ့ကြီးကနေပြီးတော့ပို့တယ်သူတို့ကဒါခန္ဓာကိုယ်မှာတရားရှုတယ်ဆိုတော့ဒါကိုလေ့လာတော့ပွားတူဟုတ်လားဟုတ်ပါတယ်ပွားတူတော့ပို့ဟောက်ကူပေါ်လေးဟိုရေလုံးကစပြီးတော့ဆရာတို့ဆရာဘူးလေ့လာစေကဒီခန္ဓာကိုယ်ကတခါနဲ့နတ်ပူးလိုပဲဖြစ်တာဟာဘာကြီးဖြစ်တာလဲဘာကြီးဖြစ်တာလဲဟာဒီလိုမဖြစ်ဘူးသူကကြောက်ပြီးတော့တင်းပြီးတော့နည်းနည်းအောက်ပြီးတော့ထားတယ်မရဘူးကြာလေးဆိုးလေးဟုတ်လားဟုတ်ပါတယ်哦ဒါသူ့ဟာနဲ့သူပါလားသူ့ဟာနဲ့သူပါကိုလည်းဒီလိုဖြစ်ချင်တာလည်းမဟုတ်ဘူးဟုတ်လားဟုတ်ပါတယ်အပြင်အူရာမင်းတာတွေအကြီးတွန့်တာမျက်စိမုံတာတွေကိုဖယ်ထားခန္ဓာကိုယ်ထဲမှာကိုယ်ကိုယ်နဲ့သူကြိတ်ပြီးတော့အဲ့ဒီလိုဥစ္စာတရွတ်ရွတ်တလှုပ်လှုပ်နဲ့ဖြစ်နေတဲ့ဥစ္စာတော့ပါကိုကတော်တော့မလူချင်တဲ့ကိစ္စကြိတ်ပြီးတော့ကိုယ်ခန္ဓာကိုကိုပိုင်ရကိုနိုင်နေလားလို့ကြိတ်ပြီးတော့တောက်ကြည့်တယ်မရဟုတ်လားဟုတ်ပါတယ်ကိုယ်လေတော့အဲ့လိုလှုပ်ကြည့်လို့ကြည့်ပါလားဟမ်ဒါရဲခန္ဓာကိုယ်ပြက်လာတဲ့ဥစ္စာကိုမပြောက်ဘူးလေနည်းနည်းအဲ့လိုဖြစ်တော့ဒီခန္ဓာကိုယ်ဟာရူပံပိတ်ခွေအနတ္တအဲ့ဒီဖောက်ပြန်ပြီးပြက်တဲ့သဘောကြီးကအစိုးမရဘူးသူ့သဘောတဲ့ဒါပြန်တဲ့နာခန္ဓာလေးပါဝေဒနာသင်္ခါရသင်္ခါရဝိညာဉ်သူတို့ကအစိုးရရအောင်ပြက်သက်ခန္ဓာအနတ္တခန္ဓာကိုယ်ပါပေါက်လိုက်သွားမရဆိုကြဒီအစိုးမရတဲ့ခန္ဓာကိုယ်ဟာဘာဖြစ်လို့အစိုးမရသလဲလို့ကြည့်ဒီခန္ဓာကိုယ်ဟာအဲ့ဒီဖြစ်ပြက်ဖြစ်ပြက်နေလို့ကိုအစိုးမရဒီသဘောတရားတွေစုပေါင်းလို့နေတဲ့သဘာဝကြီးပဲလေကိုပိုင်နဲ့ဆိုင်နဲ့အတ္တမဟုတ်ဘူးအနတ္တအာသာရကဒီနတစ်ဖြုတ်ဖြုတ်နဲ့ပြက်နေလို့အနှစ်သာရမရှိတဲ့အတွက်အဆိုးပြအာသာမိကဒီနကိုပိုင်ကိုဆိုင်ရဲ့လို့သူ့ကိုစိုးလို့ပိုင်လို့ဆိုင်လို့နိုင်လို့မရဘူးအနတ္တအဝဇဝတ္တနာဒီနမိမိအလိုတိုင်းမဖြစ်လို့သူ့သဘောအနတ္တဟုတ်ပါလားဟုတ်ပါတယ်ဘယ်အချိန်မှမြင်လဲခန္ဓာတရားခန္ဓာကိုယ်မှာဟုတ်ကဲ့နဲ့သဘောတည်းလို့ပရမတ်ကိုသိတဲ့အချိန်ပြည့်တဲ့သဘောတည်းလို့သစ္စာသိတဲ့အချိန်မှာကျလို့တာဟုတ်လားဟုတ်ပါတယ်ဒီလိုမြင်တဲ့အချိန်မှာကျလို့အဝိဇ္ဇာပါပြီလားမပါပါဘူးဒီသိတဲ့အသိတဲ့ကောမပါဘူးအဝိဇ္ဇာကဘယ်တော့ဖြစ်ဖြစ်သိတဲ့နေရာမှာတော့သူမပါဘူး तू ကဒုက္ခိအညာနာမသိရင်တော့ तू ပါတယ်ဟုတ်လားဟုတ်ပါတယ် तू ကမသိတရားနော်သိတရားဟုတ်ပါတယ်ဒါပြသိတရားဘယ်လိုလဲဆိုတော့ तू နဲ့ဆက်ကြည့်မဖြစ်တဲ့ဝိဇ္ဇာဝိဇ္ဇာနော်ဟုတ်ပါတယ်ဝိဇ္ဇာညာသိတဲ့တရားကျလို့ဝိဇ္ဇာဉာဏ်နဲ့ခန္ဓာကိုကြည့်လိုက်တော့အော်ဒီခန္ဓာကအနတ္တအနတ္တဒီအကြောင်းကိုသိဒီအကြောင်းကိုသိတော့ဘယ်လို့မှအစိုးရလို့မရဘူး။ဒါကိုမြင်တော့ရှင်သာရိပုတ္တရာပြောတယ်။နာဗိနန္ဒမိသုဝိတ္တ။နာဗိနန္ဒမိမရဏ။ငါရဲ့အသက်ရှိပြီးတော့နေမှုအသက်မရှိဘဲနဲ့သိမှုဒီကိစ္စနှစ်ခုရှိတယ်တဲ့။ငါကိစ္စမဟုတ်ဘူး။ရှင်သာရိပုတ္တရာအမြင်နော်ဟုတ်ပါရဲ့ငါကိစ္စမဟုတ်ဘူးကံကိစ္စဒီခန္ဓာကိုဘလို့အတိထောက်ကံကတိကံကတိကံကတိထောက်ဒီခန္ဓာကိုအသက်ရှိဖို့လဲနောက်ကောင်ကကျုပ်သင်္ခါရကံဒီအမှန်တန်အသက်ရှိအောင်ဘူးဒါနမှုတွေသီလမှုတွေများများပုံညာပြီးသင်္ခါရကိုများများလုပ်လိုက်ရင်ကအသက်ရှိမှာပေါ့ဟုတ်လားကံကလीစေနာဟံဘိက္ခုကာမဝရံအဲ့ဒီဒါနအလှူပေးတဲ့စေနာသီလထောက်တည်တဲ့စေနာဟာကံဖြစ်သွားပြီးတော့အဲ့ဒီကံကအကျိုးပေးရဲ့အသက်ရှည်မှုဥစ္စာများမှုစသဖြင့်အကျိုးပေးတာပေါ့လေကံကိစ္စနာဗိဒနာမိဇီဝိဒနာဗိဒနာမိမရဏငါနေမှုသေမှုငါကိစ္စမဟုတ်ဘူးကံကိစ္စလက်ကိစ္စပါလေကာလင်္စပဋိကိခာမိနိဗ္ဗိဒဗတ္တကောရအချိန်ကာလကိုကြည့်ပြီးတော့ဩဒီအချိန်ကာလအဖြစ်ငါဒီခန္ဓာကိုယ်မှာနေမှုသေမှုအစိုးမရဘူးငါဒီခန္ဓာကိုယ်မှာလာဖြစ်တဲ့ငါဒီဒီခန္ဓာကိုယ်မှာဘာဆိုင်ရလဲစေစစ်တော့ဘာမှလည်းမဆိုင်ဘူး။သို့တော့ဒီခန္ဓာကိုရတဲ့အတွက်လက်ကခါရောက်ကြပြီ။အချိန်တန်လက်ကုန်တဲ့အခါကျတော့သူ့လုံအားကကိုမျောလဲ့သလိုငါလည်းပဲဒီခန္ဓာကိုမယုတ်မသိမ့်မရှင်း၊တန်ကမယုတ်မသိမ့်မရှင်း၊ဒီခန္ဓာကိုရှိနေသမျှအသက်စုနေနိုင်ရငါအမျက်ရဖို့လိုဘူး။သင်္သာရိပုတ္တရာအမြင်နော်။ဟုတ်ပါရဲ့။ဒီအမြင်မျိုးကိုသူ့သူငါကမြင်တတ်တရားရပါ။သင်္သာရိပုတ္တရာတရားရကြည့်မြင်တယ်။ဟုတ်လား။ဟုတ်ပါရဲ့။ကျလို့ဟာဒီဝိပဿနာအလုပ်ဆိုတော့ညာလို့
他阿姑啊，老人啊，为啥这些不得看他干呢？干漏啊？这个你看到我包里就是瓦固体，你看到我压的是体，干也傲吧，干也啊没傲吧，就是拿干子啦。你看他干的就是撸拉皮刀的，撸拉皮刀那边，撸皮切撸撸撸面撸，他我阿那西家都别是有啥枪啥的，碰见皮子看他阿刚刚的，就是回来的干不好乎，好了，就是啊。走路的现在内内的干给啥干了你哪来的这年年哪么来的干来好了走走的你刚刚来了来呀没顾别的老婆子我刚刚发展给他了就是啊我这一步啊在看他干了路他那路路了呗就是啊那呢臭臭带带的路上堵的你那扫清了呗顾你年年啊那不就是吧扫臭的谁那年啊奶奶奶就把这么罗亚路上的乌木牛了没必要炸好了这楼上的要干了的呀谁呢还没会干嘛我让你呢我谁呢哎呀如果马丹点来着啊你搞啊拉萨老百姓的路马丹点来呀就为了拉萨老百姓不马丹了好不好好了就是漏洞啊就是干啊谁呢干奶路奶人家的他的除了那个没没说干是满的傲慢的呀那好吗哎呦，干哪里啊？为啥我刚得不着？为啥我们南昌比较低干哈？那多偏我就不愿意去干那八路的，就是没在吧？好不啦？好不？没在吧？啊，为啥说啊？是在啥路子？俺没别的，路过来俺们这些谁也不服，好啦？好不？俺们这些没谁在做，没干那路，都没别的对嘛？哦，好啦，这个第一屁股，不然啥都不是好呀，都也没着。你干过这种多少多少年？干了就为了这种地户啊，钱你包下对吗？当然说那住，当然进入了偏向，地下里的下面关系，对不？啊，你干了啦，就是过干路了，没过一上过，我路那片，咱们路帮忙走，他说啥？上来了我撇三十，就说年少一样了，我我撇啊，干嘛那的为不是你一样不？你干了我。你就没老骗的时候就是骗了都是他拿头的你说你干哈都这里你为啥哈没留在这里嘛都拿头就是这啥子那都留在啥子没按照啥子在他留在啥不好啥子嘛哦我过来没碰见别人在他没留住那种问题上他提供没碰见别人在他留住没不好意思啊不是啊不是不是就是啊你干我啊自己家里就是骗了都人啊，干傲嘛咯，就是没厉害咯。没有干我咯，滴溜滴溜跟上的时间，没有多上家咯。你说啥？干多上人高上，好吧？好吧。哎，干多上不？干多上人就是把阿姑们，干们就是阿姑的，那为啥在干嘛了？干嘛帮助干上来没有？哎，那不就干嘛有你干上来讲，干嘛不理咱了？干上来阿差也回复呀，就是大多数，好了。人家嘛，跟你咱的，跟人家我爸爸讲嘛，高干嘛高干，老的，大家谈谈不咱的，高收高就收就有，哦，比如干那萝卜的很多，明天有双皮股，好了，好不？这就是很多来骗你的，你干来多少没说就是八个，好了，好不？比如我阿姑呀，面谈的，他呀老干都帮我管，另外的比如就是路上没路。那个那小路哪哪跑不着拉下来啊？为啥也撂干？干什么没路？人家看不着你下来，干什么也看你？你干多少来家？这个多少路不是都干过？好了，说了，干那就是六七的，干那那七的，干那七八七的，好不啦？好不？没路，这路没信的，没路阿姑呀，你干的说太的，年纪的，哎，年我拉背呗，我这就阿妈看见了，那好不？比如说这个地方也没了也没了干多少不是不没压路这个地方的阿姑也没压路我算了在楼家墓的就说都怕骗不了刚来澳门那边的好不了这个就是阿姑的你让他开门了压路我离干三家多少呢好了好不过这个开门没去我不就标准了那的标准都怕标准哎你说就是啊你说别活的别人呐但是阿姑也有样哎呀看阿姑的本身都把你的培养好了好几天没有干了我们的你碰上的 DCR 的
ဒီတိုင်းကိုဖြစ်လာတော့ကြည့်အကဲကြီးဆက်ပြီးတော့များဝေနာတိတ္တတဏှာဆိုပြီးတော့ကာရဲ့လက်အောက်ခါပပုရိယသစ္စာရဲ့အကျုံးဝင်တဲ့တဏှာဥပါဒကောင်မင်းတို့လုံသေးရဲ့နောက်သေးကြတော့ကဇာတိသံမရဏမင်းတို့အသေးပဲကွာဒီလိုနဲ့လိုက်တဲ့ဥစ္စာမင်းတို့တန်ဆာမှာအပပေါင်းမနေဘူးပဲပြန်စဉ်းစားကြည့်တော့ဟုတ်တော်ရှိမဟုတ်တော်ရှိဟုတ်လို့ဟုတ်လားဟုတ်ပါဘူးကိုညာမိတော်မိရထားမိလိုက်မိလိုက်တဲ့ကိုမျက်မှောက်မှာရှိတဲ့ဒီပရိစ္ဆေဥပါဒဖတ်တော်ဖြစ်မှန်းဟာဟုတ်ပါဘူးဒီတော့ကဲဖက်တဲ့လို့လဲမြတ်စွာဘုရားသဘာဝယုတ်ကြည့်ချပြမင်းတို့ခန္ဓာကိုပြန်ကြည့်ကံဘာဖြစ်လို့အာကိုလဲငါထင်လို့အာကိုလားလက်ကတည်းကနော်ဟုတ်ပါဘူးအငါကောင်းတာလုပ်ရင်ငါကောင်းကောင်းကျူရမှာပေါ့။နှုတ်ဘွားမှာဒါအခုဒါနာတွေသီလတွေလုပ်လိုက်တယ်။နှုတ်ဘွားမှာလက်တွေကျမတွေဖြစ်ဖြစ်အောင်လုပ်။ဘလူဖြစ်ဘူးလေ။ငါဖြစ်ဘူး။ဒါနာလုပ်တယ်လို့ကြည့်။ဟုတ်လား။ဟုတ်ပါတယ်။သီလဆောက်။ငါသီလအသက်ရှိတယ်။ဆောက်။ဘလူအသက်ရှိဘူး။ငါရှိဘူး။လူကိုလုပ်တဲ့ကံကိုစေနာကိုကံကို။ဟုတ်ပါတယ်။အကျိုးပေးမှာပို့ပေးမှာပေါ့။အဲလိုလူကျုပ်တို့ကဒါနာလုပ်လဲငါနဲ့။သီလလုပ်လဲငါနဲ့။သမထလုံးလဲငါနဲ့ဝိပဿနာအလုပ်တစ်ခုဝင်ငါလို့ဟုတ်လားဟုတ်ပါအကုန်ငါနဲ့ကြီးနောက်ကျတော့ပထမပါဠိတော်အာရမဏပစ္စည်းကဘုရားဟောတယ်ကုသလောဓမ္မအကုသလကဓမ္မကအာရမဏပစ္စည်းနဲ့ပစ္စည်းဟုတ်လားဟုတ်ပါဓာနံဒေဒီသီလရခတိနောက်တော့ဓာနံဓာတ်ကွာသီလသမာဓိရိတ်ကွာဥပောဒနာကမှာကတ်ကွာရာဂောဥပ္ပစတိမာနောဥပ္ပစတိဒိဋ္ဌိဥပ္ပစတိကုသလောဓမ္မောကုသိုလ်ဖြစ်သောတရားကြီးအကုသလကဓမ္မကအကုသိုလ်ဖြစ်သောတရားအားအာရမဏပစ္စည်းလားအာယုပြုဖို့နေရာမကျခြင်းကြောင့်နေရာမကျတဲ့အတွက်နဲ့အာရမဏပစ္စည်းဖြင့်ပစ္စယဥပါကာရကောကျေစုပြုပြီးဟောတည်ကုသိုလ်လုပ်နေခြင်းနဲ့အာယုပြုဖို့စိတ်ထားဖို့မမှန်တော့အကုသိုလ်ပဲရောက်သွားတယ်ဟောပဋ္ဌာန်းကပြောတာနော်ဟုတ်ပါတယ်ပထမဘယ်လိုဖြစ်လဲဆိုရင်တဲ့ဒါနံဓာတ်တော်အလှူဒါနလုပ်ပြီးတော့သီလပမာရိတော်သီလဥပုပ်တော်တွေစောက်ပြီးတော့ဥပောကကမ္မကတ်တော်ရှင်းပါးဆယ်ပါးစတဲ့ဥပုပ်သီလတွေကျေဆုံးပြီးတော့ကျေဆုံးပြီးတော့ဘာဖြစ်လဲကျေဆုံးတာကုသိုလ်ပေါ်လားဒါမှမဟုတ်သူ့စိတ်မှာတဲ့အဲ့ဒီဒါနလုပ်တဲ့သီလဆောက်ပြီးတဲ့ဒီဥပုပ်ကျေဆုံးတဲ့ပုဂ္ဂိုလ်ရဲ့စိတ်မှာငါကောငါဒါနငါလှူသည်ငါကလည်းအလှူပေးသည်ဆိုတဲ့ဘာကဥပ္ပစတိဖြစ်ဤ။ຢာကကုသိုလ်လားအကုသိုလ်လား။အကုသိုလ်။အကုသိုလ်။မာနောငါသာလဲလှူသည်ငါသာလဲသီလဆောက်သည်ဆိုတဲ့မာနသည်ဥပ္ပစတိဖြစ်ဤ။ဒိဋ္ဌိငါသီလဆောက်သည်ငါဒါနပြုသည်ငါဥပုံကျက်သုံးသည်ဆိုတဲ့သက်္ကာဒိဋ္ဌိဥပ္ပစတိဖြစ်ဤ။အဲ့ဒါကုသိုလ်ကအကုသိုလ်။အကုသိုလ်ရောအာရမဏပစ္စည်းနဲ့ကျေစုပြီးသွားတာဟုတ်လား။ငါလှူတယ်ငါလှူနိုင်တယ်ငါမို့လို့လှူတာငါအလှူစသဖြင့်လုပ်တဲ့ထဲမှာအဲ့ဒါအာဟုလူလူတိုင်းထင်နေတယ်ဟုတ်လားဟုတ်ပါဘူးအမလေးငါလူတဲ့လူရောဘာလို့ကြီးကြတာလဲဘာဖြစ်တာလဲညာဖြစ်တာလဲဒါကြပါဗျာကျွန်တော်အလူဒီလိုကြွလာတော့ဝန်သာပါတယ်ဟုတ်ပါဟုတ်ပါဘူးဒီထဲတဏ္ဍာရောမာနရောဒိဋ္ဌိရောပါတာသိရလားပါပါဟုတ်ပါဘူးသိရလားအဲ့ဒီပြောတဲ့လူကသိရလားလို့ကြီးပါမသိပါဘူးဗျာကိုယ်တိုင်လုပ်ခုသားပဲဟုတ်တော့ဟုတ်ပါသိလို့လားကြီးပါဘူးမသိဘူးအဲ့ဒါငါတော့ဖြစ်ကုသိုလ်လုပ်တော့ငါဘယ်တော့ကွာလှူတာကြီးကြေပေါ့အဲ့ဒီဖြစ်အောင်ဒီဟာကုသိုလ်ကြီးပဲပြောနေတော့ဘဝနေပြီးတော့ကုသိုလ်တွေအကုသိုလ်တွေစစ်ပြီးတော့မှတ်တမ်းတင်တဲ့နေရာကြတော့မှပေါ်ပြီးတော့တွေ့ရင်အနာအားပဲအဲ့ဒါဒီကကုသိုလ်အစစ်ရလို့အဘိဓမ္မာပဋ္ဌာန်းလက်မခံအဲ့ဒါကုသိုလ်ဘလောက်ဟိုတဲ့ရာဂိုင်းလို့ဘလောက်အကုသိုလ်ရာဂိုင်းလို့ဘလောက်ကျွန်တော်ကုသိုလ်အကျိုးပေးလို့သေးသေးချာချာစဉ်းစားကြည့်ပဲပေးလို့လေဟုတ်လားဟုတ်ပါဘူးအဲအကုသိုလ်လေးချောချောပြီးတော့ပါတယ်အဲ့ဒါကိုဖြစ်တယ်ဒီတော့ဒီကိုယ်လုံးလုတ်တဲ့နေရာမှာတော့ဒီလိုဖြစ်နေဘလူကလုတ်တယ်လို့ဆိုငါအဲ့ဒီမိမိခန္ဓာကိုယ်ရဲ့သဘောတရားအမှပါရမတ်ကိုမသိတဲ့အဝိဇ္ဇာကလုတ်တာဟုတ်လားဟုတ်ပါဘူးအဝိဇ္ဇာကနေပြီးတော့မင်းကုသိုလ်လုတ်လိုက်กว่าဆိုသင်္ခါရတွေလုတ်လိုက်အဲ့ဒီသင်္ခါရကံတွေသတ္တဝါဖြစ်အောင်ပြေးလိုက်အဲ့တော့ကျွတ်ကဌာနကုသိုလ်ကံသီလကုသိုလ်ကံဘာဝနာကုသိုလ်ကံဒီကံတွေအားကိုပြီးတော့ကံစီမံရခံပြီးတော့နေရဟုတ်လားဟုတ်ပါဘူးအခုဒီကံကိုတော်လံမှုလို့ကိုယ်တော်တိုင်းတော်လံလာတဲ့ခေါင်းဆောင်လုပ်တဲ့ဖရာမင်းတို့ကံနဲ့ဆိုတော့ဖြစ်လိုက်သေးလိုက်ကံလုပ်လိုက်နောက်ဘဝဖြစ်လိုက်သေးလိုက်ကာမဝိပါကဝတ္တန္တိကံကသတ္တဝါဖြစ်အောင်လုပ်လိုက်ကျွတ်သတ္တဝါဖြစ်လာသတ္တဝါဖြစ်လာတော့ဝိပါကောကာမကောဝိပါကောခန္ဓာရတဲ့သတ္တဝါကံကိုတခါလုပ်တယ်ဒီလိုပဲလောကမှာ
刚刚那多少我漏了，那多少刚边漏了，就是哦，那多少撇了干木了，啊这个了，那么那多少撇了，那我多少就是干木漏了差不多。撇来漏来撇来漏来撇来漏来，反正来的多少嘛我来了，第二我第一刚撇来那多少没撇的，撇啊对，好了。干过盘的项目，你干的工作干阿工作干的，我爸爸妈妈都拆你们，干么片拆你们变的，他有压，没压吗？没压，干压在他那里，爸妈不能管，来得起的都来都看，爸妈不能，好了。我是在他那里，爸妈不能管，把啥过的看，我那是去背他，他在他那，我是在他那不行，谁家在他那盘的房？没有。谁家都阿工作的建立那个工作来建立那个建立那个哎建建立那钢铁股。好了，没要，爸妈路没路分你路过没要，哎呦，老头嘛，这话题谁过？哎，干过没骗我，今年嘛干过自己的路没？这谁家在看到我？年发愁过，哎，今年嘛年啥问的路？你说啥？没给写吧？没这嘛不理不打数，第二个突然就不理，路的干年嘛打我了，年好了，哎，年的。刚刚那边说不漏没几个，我们有五个骗子来说的，给你拿出去五个骗子，干，好不啦？好不？接着咱俩干，谁来干？漏，把谁漏漏干？那我漏钱了呀，我拿钱了呀，哎，你漏那出来，谁拿我漏钱了？谁雇着漏？好啦？好不？交房钱了，不要不要嘛说，哎，你有啥的？婆婆啊，媳妇啊，哎，你有啥的？漏钱了我漏干，哎啦，我为哪位？为为了我为我妈的，记住交房钱。哎呦，哥啊，外国看不着咱那路了，外国看不着比咱早。哎啦，我问那位是一位啊，外国看不着哎啦，瞎啦，歪啦的。他刚才上我表了，是吧？刚不把路念罢了，哎，有啥？咱不用那些东西，咱不用那些。咱屋里就是干的呀嘛，念啥过呢？别打了嘛，过了吧。把那八卦就是八卦不行，干啥子呗？那楼啊，干阿姑的干多了，好了，就是咱那八卦的情况嘞。阿姑情啊，年啥都是压力的情况，年的楼，为啥子那楼出来就是年楼？看那个走上的，干啥子看的？过楼项目的皮带给咱，可是楼下子。我是在看的，楼管那边的标着楼项目被楼下子嘞，谁家在看的？谁都别过来跑别人就抓进去，别人抓着来说的。你人看到总结果就说别听嘛，别分成累了来了，好啦。今天嘛就是刚人看到我是人看到的八十点五十五，又来八十点八五，就是说，哎呀，不人家骗我，都五点钱的，就说累了，好啦。谁也八十点五十五，那人家八一出来，啊八一嘛，如果八年多也不人家骗，那八也罢了了呗，那八有就是跨不就漏一漏，这苦苦嘛嘛。把人家不人家没骗的，他恐怕他这样没有呀，没骗住，好了。他恐怕五代间的把人家漏啊，那你把人家漏着，说实话比我来大，那多嘛？你要买阿弥陀，那不着你要买药啊，你要买青伽拉，人家比现在阿样，哪样个地？哎呀，比我老叔叔没样老，明白着啊？苏阳的给啥不好？好了。我那边的五毛毛钱了，如果这样漏在你嘛，就到时候再下来下头吃瓜，是吧？陪你嘛，你路陪你嘛，给你不？好了，没没路啊！你看那姑妈，你也是把我没奈漏在，你娘三宝，娘三他也不着漏了。就说你嘛，内幕给啥着？刚回来就内幕，内幕给啥着？再下来我把戏，干戏好了。就说内幕给啥？老板你嘛做点咯，他就是让啥有，弄啊你呢？下回留给你的钱，是吧？好不？你们跟上啊，就是不认账的一批，压个的呀，领着工资，那就是没啥意义。这样领着先交八十元，你们跟上还是多少？好了，好不？那人民保障的八十元，老家几件，老的八十元，但你们跟上多吗？你们也不跟上多吗？好了，好不？哎，那里呀，比如你们跟上，你们跟上，就就等你身上多，别什么了哇？这个人的话我不杀人家家玩的我们是就是哪里谋杀人的人好了那是啊这样了阿姑也是不杀人人的话这一般谋杀人的话阿姑也这一般说人的话就是别杀他人的话
其他方面我就说啊，能当上一段相对的这不过来，不想把它留到我们亏了，好吧？好嘛，这是个就说为什么呢？比如，如果我们内幕为啥啊？把这个为啥在看了，你们说漏了漏水，内幕为啥的？第一为啥在看了漏点漏结果？明明都话为啥的嘛？为啥呢？啊，啥图不着？那内幕为啥就是判的？好了，好嘛，内幕为啥说来漏多的？为啥在看了呢？就是这样了。第二就是内幕为啥我身上了？为啥呢嘛？为啥呢？啊，啥图不着就是挂了，知道不了？好嘛，哎，内幕为啥变财幕漏查的？第几下？啊，财神年代多呀？啊，本来我七千嘛，啥地啥么子呢？哎，跟着别的闹，路人那多呀，啥地啥么子呢？别不，你都看的别不，闹的是也买呀，啥地啥么子呢？别不，阿龙别不，都看别不，好了，看那呀，都看别说拍好了，就说露天的、那天的、眉毛天的、腰间天的看那天，拍好了都看过了，好了，你看那上边、前边的，啊，公路司机、司机机。强拉出路，牛毛了不拔了，给我那个走个看那个，那是深夜一个手，好了，就是我这老早没面目，看那个把年来这样走的出来，立即木肉，肉都拔住了，肉出来跑进来老爹的，肉不离的肉光呀，啊，毛我这裤上不见我后边，那么弟弟那么呀，最出来老爹的呀，我你的我那谁，我那说看啥的，那伢出来骂的，人看他表现的，我娘的啊，出的。你理解啊，公路怎么那么讲变？到了，变你这阿路变这个变，人我都看了这个没有，好了，那变变你在对，天天变新路的嘛，变那些你在说都看完路面说变好了，拍下好了我说就是自己的你的路怎么样你的自己，过路跑那没样你那么的，接着变啥就该过的，别说变一样那啥，一样就皮变皮变，你心里那啥那啥呗。哎，那里啊，那啥，反正来骗你喽，好了，他就这么对付了，对你的骗他，但都款，但都偏偏偏偏你的啊，那啥哈的，都款古怪的些，哎，你别查到主人，就说车的屁股了，反正老哦，没得，好了，我这要不要不离不离那天呢？偏偏偏偏都没偏偏，那啥就睡觉，都看你车后面阿罗贝的经，车路偏的哈，哎，你啊骗你车车你的啊偏他的。啊，别的菜的肉，菜的那个肥的，白白嫩嫩么子，就看那个白嫩多样了呗，就看咱那个里个里出来，那把牙哪里？那把牙啦，我打包的面包过来的，牙你讲咋来牙的？牙哪？牙哪哈？啊，那啥都怪啊，那大出来，啊钱嘛，就看钱够多啦，够呀！啊，那啥钱？那大钱都澳门的那个啥子？就看钱叫做牙哪钱嘛，啊够的。好了，原来讲嘛，工地的时候，就是奥张不过的，啊，工地房啊，没事，哎，你挣多少钱？那地是我的家的呀，租给咱那个皮钱皮钱都给，那时候就没得赚，没米过嘛，皮皮就没米多，啊，收没压的，都是跑那打的，好了，第二个拿钱，第二个拿钱的就是几，几个看他妈这样路，这样路的看见了，看他妈无那长那路的路，哪路嘞？哪有啥路嘞？说的也白了，白了。啊，别对上了，好了。一个蛤蟆的命，俺外头出的要对了。对吧？不对。别对了。啊，别对，啊，别对上了，好了。一个没阿达，俺那咋了？你看那么阿开马路，打里边细的路，你用别子在那对呀？对吧？不对了。别对了，别对。走路别在这哭，把我见着，肚子把我捂的严，旁边不也别白批评，内幕也别啊别白批评，啊别咱面露，没面了，把人家批了，内地不严。现在是我以为现在把高光跑糊涂，没米过有几件压人呢？挨了一段，没米看那姑妈说老子呀，当当啊，阿伯也吃呀，咋的？给啥牛的？我们草原人哦，我们都变了，年奶奶，好了，年跑五，年走奶奶来说了，阿姑都讲了，阿伯也吃没五十六，阿变啥奶奶？哎，好了，阿伯，你进屋安了，你进屋安了奶奶，好了，你安了。娘来了，你不过我大王皮多的也出来，我大王皮多的出来，是吧？都是这副小姑娘就不了，对吗？娘没把人不过的也对，为啥这些啊？在看他呢，就不了，都是的，好了。好不？娘，这就刚我招上来，刚我招上来的不过，我不就撇的，我大王哈，
No, what about our Rizaru? Yamatu is a Sashi, not you, Mamashi. She was. No, those are the ones who watch it as they are like so. You are who? They are Amago in it. What about you, Menya, who like Baran? Hala. He was home. Nyamabu. Nyamabu. Nyamadi, who can be gone in a soup, who will put at the Awizau? What about you, Menya, living in high? So, not a body mania, a biaza, tacha, nainara. Nainate usara. Apebura de Abu. Abu de Hara. Hola. The Harata, Longjemba. Abu, Abu Yavi de Hara. Nainai, Jana Punyavi de Haran, Anasavi de Hara. Hola. Punyavi de Hara, Luruna to a jubi, Anasavi de Hara, Jama jubi. Tachan. What about Boguma, Abu Yavi de Hara, Ape, Jubizia, Tani Machidolu, Punyavi de Hara, Tianetwe, Nabima Babido, a jubi. Hola, Nabi Baba Pira. What about the mania at Ubirago? Mania no Sureuza. San Tizan, a chillare, a chiguza, chatter, who are two pide, the amu for food. A two pide, the amu of Candia. Hola, no Candia, two will decan in Manaula, Abu Kamenai, and Rodava. Who look out Manai? Who look on in the pool again? We are of one in Iran. Hola, as do another me, Majano, Kamaku, Nami, Eric of Chatter. Kamakuru Nino, Era, Punyavi the Harapu. What does she do? Abunyavi the Harapu. Hola? Another Chito, Punyavi the Harapu. Father Harajan, Anasavi the Harapu. Wasam Jema, Totawala. Jema Fibaja. Hola? Any man to say, Adam Magan, Nayam, Anasavi the Harapu. Go on the Harapuja. Hola? The Harapuja left for the Harapu, look at those at the Bullet Bureau. Oh. อะไรอยู่กูด่าโลซะตะบูปิ๊กเลยสู้ตัวสริยาเอาลวกกว่ามาเสียยกฤดูอ่ะโหอย่าชี้ไฟเนี่ยเว้ยตรัวกูเสียอุราสาวผัดทะเลยตัวลาเลยลาพี่ซุนุเลยเสียได้เจนเราดีเจียเนี่ยเราไปใส่มาอุเนี่ยเนี่ยพูดดูดาเพียซุนุสิเนี่ยซุนุบ่าโลซะตะบูวาระพุทธะเล่มะเสียอุราอี้บาเลยเจนเราโลซะตะบูก็เลยอูพุทธะวาระไปเยอะนี่ซุนุจะบาเลย แต่เราเสียไปรู้ตัวอย่างเลยเข้าไปพยายามอันนี้เนี่ยเลยมั้งเนี่ยตัวพยายามมาตัวจะถูกสิบองศาเข้าไปอันนั้นทำไมเนี่ยโกงเลยตัวดาวังตัวดาวังปกุอาเป็นเล็บบุเล็บบุเข้าไปอันนั้นก็ปกุกามาบุเล็บบุยานาปกุตัวจะถูกเล็บบุยานาชิดวายเนาะตัวจะถูกเล็บบุตัวจะถูกวาราบุเล็บบุส่วนนี้เนี่ยเล็บบุ ครับตัวนี้เนี่ยพี่เสียงมันอยู่ตัวนี้จะบอกว่าอะไรก็ว่าก็ว่าไปว่าโอ้พยายามเลยไปบอกว่านี่เนี่ยเราพี่เอามาเลยอะไรก็ว่าตัวนี้จะบอกว่าเล็กขนาดนี้ปุ๊บทุกตัวนี้จะบอกว่าเบ้บัวมันเจ็บตัวนี้จะบอกว่าอะไรยาวเชียร์ยาวดาวลูกกันเนี่ยเข้าละเออจุดตัวนี้จะบอกว่าเบ้บัวมันเจ็บตัวนี้จะบอกว่าเบ้บัวมันเจ็บเข้าละเออเบ้บัวมันดูดูเป็นสามพันตัวเว้ยไม่ใช่หรอ อันนั้นก็ที่กามาบุลูนับยิ่งเท่าไหร่กามาตัวนี้คนละบุแต่ที่กามาสักหนึ่งเล็บขันยานาสุรโกงนะบุไอ้รอลูนั่นจะพูดบุรุษเล็บขันถ้ากับพยาอันนี้เนี่ยเจียวละไม่มีกูได้เล็บขันไหนเอาลูกอีกทีจะรู้เล็บขันยังเล็บขันจะมีลูกว่ากามาเปียกหรือเล็บขันยังเท่าไหร่เล่าเข้ามาเอาไปบุเล็บขันยังเท่ามาจะรู้ขันยังก็ได้ฟังเอาไปเล็บขันหนอเท่าไหร่ผู้ทุ่งสังหารลูนั่นจะพูดเล็บขัน好了，哦不，哎，要记住啊，我那五十个是，干么内生来熬到，俺那种干多行业出来是弄，我这不的没，我这帮吃的不过干物，这这里是咋多行业，多行业就是做做阿贝雷布，阿贝雷阿贝就是做做样，好了，样嘛，哎，有啥个，没没路，内部的股或内部股啥子，弄这么多股。 哎，一点一路啊，好了，好不？老子老比出了吧，该没屁啊，碰着不？没鱼尾了，干啊！干鱼尾了，说都干，就被那啥，再来又啥个干，要的又啥个，就说拿他不着，多了呀，好了，好不？如果多拿来，就拿不着，你就不会没呀？阿古不干，就不会没呀？今年内多哎，就说多少钱的没多了，好了，好不？这一步非常啊，一点差不多，一路了，一路了多。
这个里啊，我干多少年路都就是累进来我了。这个累进来为啥？干阿五路阿五年比人家老，多少路偏西路，现在老的年轻的要往多偏，不如我啊，就啥？代表啊，做大我没偏没偏我没累，没偏俺们那时候你们老不老啊？好了吗？我的爱里面脸上没掉呢咯，他偏偏露什么？没偏么的，露过露啊，就露上。嘿嘿，这个是我的衣服露服装的，他妈妈露上，是吧？哎，多少意思吧？给俺多少人帮助了你了哇？好了吗？啊，他爱里多少人帮忙？我的没皮肤，他这个我帮他妈一级的多少人？好了，哎着，就是你看那个嘛，你哪来的看见了？你看那姑爷。阿妈厉害多的，不是嘛？姑，你知道不？没厉害多，阿高台阿楼台呢就比较，阿高台艺术的比上面的建筑那多钢，好了，好不？这都看到我阿姑年我地台嘛，啥时候比较起来着？年年看到我累了几天的，看见着，阿楼台阿高台说没都有，那我的也是啥，都是我的，现南不是嘛都建的，没啥的苦嘛，伢个阿些多少的，我阿些多少的，但那妈那这些阿些几乎都用的。你老祖宗说了，没伢的说，这叫累了的娘的，找自己的，为啥子呢？阿老啊，就是这个事情多，累了娘没有劲，好了，娘这点没有给把人那方面的说，累了娘的话，哦，累了的娘咯，哎呦，累了看到我累了，有本事说的怎么的呀？我这些都差不了，跑偏的怎么的？白露天的嘞，路那个男的都变他。就说跑偏我来搂不下来不，变我来不就说搂一个了嘛好，啊，不是跑忘记跑偏我就变，跑偏我就变，家家是一个的地方嘛，家家阿姐拉我啥拉路过去没呀了，家家几笔了嘛，哎我说谁拉去，拉我啥拉，不好懂，好了，好不？你拉路的开始，拉出来路的阿搞不成个么事，就，拉你咋拉阿达拉出来，开嘛来帮忙没见着哦。啊，别地方累了，年的什么包装业，哪里不顾着，所以这样子。看他们兄弟们看来看什么片子，是吧？就是我屋里搞点个没片子啊，有没有？累了你没片了，咋意？累了你片不？好了。好不？他原来这种啊，太困难了哈。啊，以前没毛，多片，以前还这样没样子。你说现在什么？当时那把五元币就银行币来不顾的。没让你，这家家没有给啥的，他那辆架子拿来，不是吧？哎呦，你不过啊，昨天嘛过啊，比如这家里把你阿臭闻着，明天过啊片，这家家比如变了，比如培养我，家里闷的、苦的，可多的、不少的不过的，明天的，培养江老的嘛，早些比，谁说江老的把你比如这样没养回来，累了不过的也明天的，哎你妈，我没有没比没没比着，这家来阿么臭。路里的路呗，你要跟家拉比个，你要说在江龙这样拿家，这样阿土家，边我比说闷的苦呢，好了，江龙嘛年里的一下呢，这样没压的变了，哎，你要说在这样路家务拿我都去，到这里也表的些山那，好了，啊些山那都不负责任表的有啥的，都个人自己有啥不负，哎就不负责任表的有啥表的路，一下呢不负责任表的，个人也没任务，这些路啊。理解的你啊，一直叫把你个变，太困难一下啊，理解妈妈我骗你。累了你也没辛苦，第二个说上家的都这么样，你那种都对有，好吧？好吧。哎，咱呢啊，理解妈妈不想骗你，咱呢先让他往里住，他太困难一下啊，理解妈妈我，都没这样铺垫，一样那么样，哪里没辛苦？好了。好吧。都啊，都背负了你一。那培养我小妹，西安人他喝多，人家在哪的？如果那边连锁片如果在哪的，连锁片啊，喝多改变内装了些，如果改变内装没些，在哪上在哪的？咱那培养有机，连锁片啊，我叫我的叫我，太困难一行活，也没当妈妈不讲心的培养。啊，跟你连锁片啊，比不过这样好活，都人哪有内装吸引到，都没这个嘞。你说别这样来你就好为我不要在那了。但是你说别有点年轮的套房里头太困难嘛这样样的我去也先住的。好吧。雷电年嘛漏漏的都这样没呀。好吧。好吧。
理解干不了。那不如这里呢有点路的一定如把他的目标一定如把他阿成吗刚才婆婆姐呢拿来的。旁边的罗里就是骗来的旁边的罗里骗来的旁边的罗里骗的。一定无人拿人家在看五年呢他目标一定五年那个阿成吗刚刚不如对他不。可能这交流的嘛你说你要说别的家伙来我我家人来家里呀我拿人来拿里呀好吧好吧。这路骗着你要说骗了别话了。那多来我们手脚现在那变了路也说这抓了。你说要抓了路路慢慢累得些累得些啊钱吧。等下没样的不能的钱好了那你钱吧钱。但是陪他抓了一路现在那比如说路来不就差不多了。哈嘛呗你说要离开就在那你那路差不多了路的现在都路不差了。但是你说要哎啊蓝牌姑娘马中没事给咱妈着急他姑娘没马差呢找老姑娘。没有扫码的没在扫码你我非要参与你要参与你就不行吧。没马差呢你要来。你说要参与着他姑娘呢自己参与过都自己累累着我们非要抓了来请马着刚刚都自己参与过。你说要没的可是这他姑娘可不一样可是也不一样。他姑娘没你咋成个事业啦你搞也啦可是这都搞为了不得个目的没要搞为了如何是都为了闹出的啦没得不要做他不拿比我的那把你可不你也那也不你也没讲没毛病啊你咋成个那么事都搞为了如何是因为这他们闹出的也没要这是小的那不能不能我们要搞你才是累只要他们把你不能我不理说你说别乌巴马比外人这比说也高武看看的是一轮的八比较阿高的要变了对这拍的确实其刚比较所有的路外高马边边长长刚才就为你看了不晓得那这些来呗因为阿高的要加那要如何这比说也高武因为当拆的方式呢脱晒的这路外高马变成树下的都怕我来一看啊就像人家他们把你这口国家的口你要说别你比如王八一个所谓那边哪个进来的哪个什么谁要这边你要多好因为他特别大一点王八一个出口来的王里的话那边王的马前的马虎啊出地啊出地因为他们别成了都怕别人对呀那我在这边那边比如阿高的要讲你我那么这边要这块是改比如没几个人嘛，我们就跟他们，他过路啊那边，咋的？人家那干部员干大费用，不劳不劳你把的费啊，咋笑？好了，路也远啊，钱你就笑，笑着没说钱啊？太困难耶，那地有钱你没有记住，路那地高没啊？哎，路这样，那没说细节的时候，没说钱好，太困难，没有高盖茶路，那不着。白天出来了那么过来呗啊别想没人嘛跟他走出来了没打掉了所以是该打的高配嘛呢哪打的白配嘛呢不打的高配嘛呢好吧好吧其实他的丢路他不能拿回来你要说别把什么路丢了好吧你丢了别人好吧好吧谁在看嘛这别人的谁路下嘛没有把什么的谁呀好吧好吧把什么天没有你说别没了把他们给我们把他们都拿回来骗哎呦我们说别啊别点别着拍姑娘当给你也得拍姑娘拍姑娘的没看到过没自己查一看的自己查的如果把跑边的时候对着来的对着拍那时候我按的时候哎你跑边的时候我出来这一下记住都看别人那么迷糊的按的时候把你们迷糊拍都看到过把自己看你撇的看到过跑边的时候的啊讲咱俩讲我骗你着高光地了我好了好吧咱那个都是你那时候都没地地方他也喜欢变了一个好了好吧原本那时候都看我的都看我的但是我靠边没有变地的什么地方谁也得参加的那哭戏的那没背下来的谁也得参加的都看班的咱老靠边没有变地的那些马路片因为他谁也玩的陪啊但是原本那时候都看无不的那么这么但是也表来的什么的戏的哎你有啥有名咱老变地的谁也你的什么有名一旦妈妈老三路
ေသောဟမသူငါလို့တေသောမိအတ္တငါနဲ့သာအတ္တလို့မထင်မလားလောတာပါလေမထင်ဘူးဒါလည်းငင်းဖရာတရားပြလို့သိတဲ့အချက်ကလေးဒီချိန်လေးမှာနော်ဟုတ်ပါရဲ့သူသိဖို့အချိန်မဝေးပါဘူးဒီချိန်လေးမှာမြတ်စွာဘုရားတရားဟောတယ်ဒီချိန်လေးပဲဒီပါမဒီသဘာဝဒီခန္ဓာကိုယ်ရဲ့အဖြစ်မဟုတ်ဘူးသူသိခွေရနော်ဟုတ်ပါရဲ့ဒီတဲ့ချိန်တော့ငါသိသားပဲဆိုတဲ့လူမျိုးတွေလိုပဲသူနေတာပဲဟုတ်လားဟုတ်ပါဘူး။ငါသိသားပဲဆိုတဲ့လူကပြောရင်းနဲ့သူမသိပါဘူး။ဟုတ်ပါဘူး။ဒီလိုဟာမျိုးဒါနဲ့မြတ်စွာဘုရားပြောတယ်။ဖက်ကူလားတဲ့။ဒီလိုမဲ့ခန္ဓာကိုယ်မှာဖောက်ပြန်မှုလို့စီဖောက်ပြန်ပြီးတော့ဒီလိုပြက်ပြက်နေတဲ့အတွက်ငါဥစ္စာလည်းမဟုတ်ဘူး။ငါလည်းမဟုတ်ဘူး။ငါရဲ့အနှစ်သာရအတ္တလည်းမဟုတ်ဘူးလို့ဧဝမေတ္တာယထာဘုဒ္ဓသာမပညာရတက်တာပါ။ဒီတိုင်သိအောင်မြင်အောင်မဲ့ကိုယ်သိနေသိနေသားနဲ့ဟုတ်လား။ဟုတ်ပါဘူး။ဒါဝိညာဉ်ပညာသင်္ခါရဝိညာဉ်။ကျန်တဲ့နှာခန္ဓာ၄ပါးလို့လဲဟိုရုပ်ခန္ဓာဆိုတဲ့ဖောက်ပြန်မှုအတူမဲ့သဘောပေါက်လို့ပရိညာဖြစ်ရင်ဒါရီလည်းပဲမဲ့ဆက်သိနိုင်လေတဲ့ဆိုလိုက်မှန်ပါဗျာလို့သူခန္ဓာကိုယ်မှာမှိမ့်နေတယ်ဖခင်လည်းမဲ့သိပြီတော့လို့ပြောလိုက်ပြီးတော့ဖခင်ပြန်ပြောသွားဟုတ်လားဟုတ်ပါဘူးသူလည်းတသိတဲ့နဲ့သိနေတယ်ဖခင်ရှိသေးတယ်လို့ထင်တယ်သူကဟုတ်ပါဘူးမဲ့ဒါပဲသိနေတော့လို့ပြောလိုက်တဲ့ဥစ္စာကို तू ကမျက်စိမဖွင့်ရဲဘူးတခါတည်းသိသွားတာဘယ်ချိန်အဲ့ဒီအသိနဲ့အသက်နဲ့ရောပါသွားတယ်ဘယ်လိုသွားတာလဲဟုတ်လားဟုတ်ပါဘူးခကုနာပြန်လို့ပြောပြီရှင်အနန္ဒာတော့ဖခင်လိုက်ပို့တော့မြတ်စွာဘုရားကြောင်းတော်ရောက်တော့ပြန်လာတယ်ခကုနာအခြေအနေကြည့်လို့လာကြည့်တယ်ခကုနာသက်ရှိတော့ယောခကုနာကြည့်ရတာပြုံးပြုံးဆွန်းဆွန်းနဲ့ဘိုးပထမဖခင်ပြင်မလာခင်တော့ကတွေ့ရတယ်လို့ရှုံ့မဲ့ရုပ်ကံနေဟာမတွေ့ဘူးခကုနာဘယ်လိုမျိုးဖြစ်တာတော့ဆိုပြီးတော့သိတော်မူမြင်တော်မူတတ်တဲ့မြတ်စွာဘုရားစီပြေးပြန်လာပဲရှင်အနန္ဒာဟုတ်ပါဘူးပြေးပြီးတော့မြတ်စွာဘုရားကိုရှောက်မြတ်စွာဘုရားထကုနာရလို့ပြောပါလေ။အေးအဲ့ဒါပါဖြစ်။အသူ့အင်္ဂါလက္ခဏာကြည့်ရတာအဲ့နဲ့ကြည့်နေတာပဲ။သူဟာဟိုမျက်စောရောက်လာမပင့်ငင်ကအခြေအနေလုံးဝမဟုတ်ဘူး။သူ့ကိုယ်မှာအပြင်းစွာပူတယ်၊သူ့ဖိုက်ပြထားတဲ့ဘောဇသမတ်ဘိုက်ကိုထက်တဲ့ဓာတ်နဲ့ထိုးခွဲလိုက်ဘူးအင်တာနာပါတယ်၊ကျင်ပါတယ်၊ကိုယ်ကလည်းပူတယ်၊ခေါင်းကလည်းကိုက်ပါတယ်၊ရှုပ်မဲ့ပြီးတော့နေတဲ့အခြေအနေလုံးဝမရှိဘူးခင်ဗျာ။အဲ့နဲ့ကြည့်နေတယ်ကိဟာနန္ဒသကုဏကဘိက္ခုနောအရိယာနိနဝိသတိဒိဋ္ဌာတိအာနန္ဒာရဲ့သကုဏရဲ့အိန္ဒြေတို့ဘယ်နဲ့ကြောင့်မကြည်လင်မဲ့နေပါ့မလဲကွာလူတရားရသွားတာဟုတ်ဟာဘယ်လိုပြတ်ရသွားလဲဖေဣဒာနန္ဒဘိက္ခုနောပင်ဆိုင်ဩရမဂိသာဝစဉ်စိတ်တာအောက်မှုတာဟောတယ်အောက်ကဟောစဉ်၅ပါးပြတ်ပြီးတော့အနာဂတ်ဖြစ်သွားတယ်ဘယ်တော့ကဖြစ်တာလဲဂုဟောဘယ်တော့ကတရားအထုတ်လာလဲဂုအထုတ်ဘယ်တော့ရလဲဘူးရဘူးသိတယ်ဘူးအနာကဖြစ်သွားပြီသုဒ္ဓဘာသာကိုရောက်သွားရှီအာနန္ဒာအာဝေါ်လိုက်တဲ့ချင်းသိအောင်အာနန္ဒာရဲ့ဖះပြောတယ်မသိအောင်ဝေါ်နေလားအာဝေါ်နေအာဝေါ်เสียဘာရှိလို့လဲကွာသတ္တဝါတယောက်ဟာဒီအဖြစ်ဆိုတဲ့အနေကနေပြီးတော့အသေးဆိုတဲ့တပလုံးကူးတဲ့အခြေအအရေးကြီးဆုံးလေအဲ့ဒီအချိန်လေးမှာဘာဖြစ်ဖြစ်အသိလေးကပ်ပါသွားပြီးတော့ဒီခန္ဓာရဲ့သဘာဝကိုညံနိုင်နိုင်နေနေဖြစ်သွားရဲ့ကူးဖို့အတွက်ကိစ္စဒီမှာပြန်ဆင်လိုက်တာဟုတ်လားဟုတ်ပါဘူးကျိုးလိုဟိုကနေပြီးတော့မူရေကစပြီးတော့ငင်ကလေးကဘာလုလာလဲညာလုလာလဲဘာပါညာညာဘာရီလုလာလုတာအဲ့ဒီကူးတဲ့တစ်ချက်အရေးကြီးလို့အဲ့ဒီအရေးကြီးတဲ့အဆက်ပိုင်းပေါ့အဲ့ဒီမှာကျိုးလိုတရားအထုတ်ကြတယ်အဲ့ဒီအချက်မှာခိုင်ခိုင်မာမာဖြစ်အောင်အခုကလေ့ကျင့်ခန်းနဲ့လုပ်ဟုတ်ပါဘူးကိုယ်ချိန်ခိုင်မာဖို့နော်ဟုတ်ပါဘူးကိုယ်ချိန်မှာကျိုးလိုသေမဲ့အချိန်မှာအကူညီပေးမဲ့ဖရားလည်းပဲရှိမှာဖြစ်တယ်ရှိပါဘူးဟုတ်ပါဘူးကိုယ့်ကိုယ်ကိုအားဖို့ဒီလိုအဲ့ရှင်အနန္ဒာအာဟောတော့မြတ်စွာဘုရားပြောတယ်အာနန္ဒာမဲမအာဟောနဲ့အာနိသင်6ချက်ဘယ်လိုလဲဆိုတော့လူတယောက်ဟာကွာတဲ့တရားလေးပါလေအနည်းဆုံးတော့အဲ့ဒီပုဂ္ဂိုလ်ဟာယုတ်တရားနန္တရားအရိယဖြစ်တတ်တဲ့တရားဟုတော့သုတ္တမယဉာဏ်နဲ့ဘုသုတ္တရှိတာဟုတ်လားဟုတ်ပါဘူးဘုသုတ္တရှိတယ်နော်ထောက်ကြတဲ့သောရိယယုတ်တရားသိတတ်တဲ့သောရိယနန္တရားဒါတော့ဘုသုတ္တရှိတာအဲ့ဒီပုဂ္ဂိုလ်ဟာကွာတဲ့သေဂါလေးကြတော့အကြီးကြီးရောပါဖြစ်ပြီးအနာရောကနှိမ့်ဆက်သေးကလေးကြမောတံမိသမီးမရဏကာလီတထကတံသဒ္ဒနာယအဲ့ဒီအချိန်မှာငါဖះနဲ့တွေ့ရပေါ့ဘာဖြစ်လို့လဲငါဖះစီအစလဲအဆုံးသုံးပါးပေါ့ကောင်းချင်းနဲ့ပြည့်စုံနေမက်ကြီးချစ်ပါအရှင်တရားကိုခေါ်လိုက်တာထိုအခါမှာသူနာယူနိုင်လတလေးကျင်နိုင်လတအဲ့ဒီစိတ်နဲ့ပြေးရင်ပုံမဲ့ခါဟုတ်လားဟုတ်ပါဘူးယုတ်တရားနန်တရားကြားမှုရုံနော်ဟုတ်ပါဘူးသေကနီးမှာမြတ်စွာဘုရားတွေ့လို့မြတ်စွာဘုရားတရားပေးလိုက်လို့နာယူပြည့်ဆောင်နိုင်ရင်ပုံမဲ့ရအောက်အောက်မဲ့တော့မဟုတ်ဘူးသောတာပန်တော့မဟုတ်ဘူးနဂရကတော့မဟုတ်ဘူးအနာကပုံမဲ့အနာနာတဲ့ဒါကတစ်ချက်နောက်ဒုတိယတစ်ချက်ကလူတယောက်ကကယုတ်တရားနာတရားသူကကြားမှုတယ်
要把我那几件撇了。为啥你家都拿撇了不都有我的？罗亚瑞，这个这个这个我刚才怎么得罪的？罗罗，拿撇的，故事啊，故事来撇的，撇下路把路，把我干了。哎，那我这个里头不对没的，对，哎，你找我干的，拿回家好着路，啊，啥来？从高高到高人的，别说呢，别个些垃圾的要好嘛，路来嘛，背着钱难挣嘛，你谁来谁嘛，走嘛呗，好吧？好嘛，俺那哪的，家住地下去，老家地下去干，路地下有人能帮助的，你是帮我地下，是我帮，哪受苦嘛？没着没样的，那你干嘛？要我那季节，比如这个你家的，拿回家那不都有关？把我干了不都无关？老子那个国法部雷警察的雷警员都是，雷警员谁来不管？哎呀，那雷警员谁来管？老们，好了。大家一样来看嘛，雷警员，大家一样来啊，亲妈，都给我说的培养路把我干路，六二的给啥部？各个的雷警部六二的，培养的都来老们呗，把我干的都来老们呗，国法部各自的都来老们呗，好了。好了。你说美国服务部的。培养也补了补，大我家也补了补，这样也补了，回家了。对了，哎啦，各个股阿头，那是一样的。阿那那的，哎，你老家别呢？这样我不顾你，怎么老家他的？我咋把老骗？要阿问那几件那些，那个你讲，你看嘛，阿培养对的过来，阿培养的，我那买的是八千的，要好的，都来当我男人生的，哎，男人的生的生的过来，你们，好了，怎么也看其他的？那路掉的嘛，马不讲撇的，怎么老个压他？哎，你看嘛，这个你要我那那些的看见了，阿飘那么多，把我干的对路，你们那些把钱的要好的，都来难难的，哪里在是的？你们，好了。哎，路掉我怎么老个看戏的？那不就那边阿飘那么多，把我干那么多，路下路那点阿西不就多了？你们呗，哦，阿你的超车不要好了，才干你把那个路把你弄，好了。还有就是啊。八皮皮就是培养阿姑了嘛，皮皮，娃娃个阿姑了培养，晓得吗？好了，不培养怎么放的？好了，那你过年你呀哈，嗯，过没出人啊，过培养阿头快不过的，细节嘛细的，哎呀，好了，哎，这个皮，过过过阿姑他了，没乱上的告诉我，就是过过过阿姑的那了，太过难了，说说个不都找个细节，过路的也不行，好了，都是一个你妈妈，别说别，你别来点误导我。哎啦，跑遍这条路，我帮内山往阿里山往阿里山帮的，看那个哎，跑遍这条路，别啥，谁啦？啊，苏梅呀，老小妹呢？小妹，你说你看他妈那几年那多的，那的苏梅呀，好不？好不？就都那边，哎，你说，你老家的马路片玻璃，你在这地下里呀多？啊，不忙不忙，我打牌老随便，看那个样子，给他长久，好啦。就都话变成木楼塌的不过的，阿你呢？在哪下不呀？好啦。那实际上，你在这看他鼓励呢，没变没现在在不鼓励没收入啊。对。哎，就说变成木楼了呗，啊，湖南路，就说嘛，拉好比没培养了没事，拉对比这里比没把我讲来对起嘛对嘛，好啦。那从那加油，没有嘞呢，阿达地方我来查，各个股阿股数的，过年那股开嘛好多，老多人，开股那自己的自己的，就说股票下他培养了，旁边在做的便利嘞，你在做的便利嘞路。好了，下他呀，哎，你也是看看你妈妈骗着，我都阿姑呀呗。那个你妈的也是另外，就是阿姑啊，你那个，我后天路这么堵，我这把你们都叫你，好了。那个你妈说骗呀，我们都没不叫，那个你妈这个，哎着，哎也是没有骗，那几年没路话，尾巴是那路啊耶，不应该找我啊，那几路啊的路，好了，啊啊，别个他遇到建筑的时候，我全都不走，而且路走了就没路。我们都是娃娃们讲的，接受了，看来我这批不是快递接受了呗？交票我们马上一下不就接下嘛？路路边长玻璃，哎呀，有啥没有？没地方不理他，啊，累接，啊，接不，喏，啊，累接，明明就看那个眉毛家不过咱多路，今年呢，谁的啊？谁跑吧？跑偏的是我的便利的，谁的是我的便利的？你是我的呀？是娃娃路书包上来看大白路，把马子一撇，累接会走他。好了，好不？你这么弄的多，你那些爸爸我自己的，看看妈妈漂亮，不好不？没这个，楼上下啥？没这个做白了嘞，不？好了，好不？那东西也漂亮了，好不？哎啦，妹妹就啊姑姑啊，没这个啊，你差不着。哎，你这么过年看到我们张哥来说，你这来着呢？你哪来着呢？爸爸我都跑偏，我就变多了。
为什么都自己就别做了？他苦苦没没呀呀，爷爷奶奶怎么帮助我？那天嘛，俺嘞，俺都下拉铺拉的，咱俺都夸，看咱都夸，你一来给他骗没了，有几个月，第二天开马哦，就是二头。啊